ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་ཡང་སློབ་ཚན་པོ་འགོ་འཛུགས་ཞུ་ཡིན། གང་གིས་ཆོས་ཀུན་འགྲོ་འོང་མེད་གཟིགས་ཀྱང་། འགྲོ་བའི་དོན་ལ་གཅིག་ཏུ་བརྩོན་མཛད་པའི། བླ་མ་མཆོག་དང་སྤྱན་རས་གཟིགས་ཀུན་ལ། རྟག་ཏུ་སྒོ་གསུམ་གུས་པས་ཕྱག་འཚལ་ལོ། སོང་པ་སང་ན་ད་དེ་ནས་ཀ་ལག་ལེན་སོ་བདུན་མའི་དེ་ནས་སློབ་ཚན་དེ་ནས་མདང་ང་དང་ཚན་པོ་ཁྱེར་ཏེ་ནང་མདང་འདི་ལྟ་ག་ང་དང་དེ་ནས་ཀ་སྦྱིན་བདག་གི་ཧ་ལེ་དེ་ནས་གསུམ་པ་སྦྱིན་བདག་གི་ཁྱིམ་ལ་ཆགས་པ་སྤོང་ཚུལ་ལི་སྐོར་ལ་གསུང་ཡིན་ཅིག་དང་ཡོངས་ཏེ་ནོག། སོང་པ་སང་ན་དེ་ནས་ད་ག་ང་དང་དེ་ནས་གཉིས་པ་མདོ་ན་གསུངས་པའི་ཆོས་བཞི་ལ་བསླབ་པ་ཟེར་མཁན་པོ་མདང་ཞག་མ་མང་པོ་ཞིག་ན་ཕར་ལ་ང་དང་ཡོང་ཡིན་ཞུ་ཡིན་ཅིག་ཡོངས་ཏེ་ནོག། དེ་ནས་དེ་ན་རང་གི་འཁྲུལ་པ་རང་གིས་བརྟགས་ནས་སྤོང་བ། བྱང་སེམས་ཀྱི་ཉེས་པ་སྨྲ་བ་སྤོང་བ། སྦྱིན་བདག་གི་ཁྱིམ་ལ་ཆགས་པ་སྤོང་བ། ད་དེ་རིང་བཞི་པའོ་དེ་ནས་རྩུབ་མོའི་ཚིག་སྨྲ་བ་སྤོང་བ་ཟེར་མཁན་པོ་ནོག་ཧ་ལེ། སོང་པ་སང་ན་ད་རྩུབ་མོའི་ཚིག་སྨྲ་བ་ང་དང་འདི་ན་མདོ་ན་གསུངས་པའི་དེ་ནས་བསླབ་བྱ་བཞི་ལ་བསླབ་ཚུལ་ཟེར་མཁན་པོ་ཅིག་ག་ཁྱེར་ཏེ་ནང་ད་དག་སའི་བསླབ་བྱ་བཞི་པོ་ག་རང་གི་འཁྲུལ་པ་རང་གིས་བརྟགས་ནས་སྤོང་བ་ལ་སོགས་པའི་ག་མདོ་ན་གསུངས་པའི་བསླབ་བྱ་བཞི་པོ་ཁྱེར་ཏེ་ནང་མང་སྟེ་ང་དང་ཁག་ཅན་ཆེད་ཀྱག་ཧ་ལེ། སོང་པ་སང་ན་ད་དཔེར་ན་བདག་གི་འཁྲུལ་པ་བདག་གིས་བརྟགས་ནས་སྤོང་བ། བྱང་ཆུབ་སེམས་དཔའི་དེ་ནས་ཐེག་པ་ཆེན་པོའི་གང་ཟག་གཞན་གྱི་ཉེས་དམིགས་དེ་ནས་གླེང་ཅེས་སམ་སྐྱོན་བརྗོད་ཅེས་པོ་སྤང་ཅེས། དེ་ན་ཙོགས་ལ་མཛའ་བཤེས་དང་ཁྱིམ་བདག་ལ་ག་སློང་ང་དང་ཁྱིམ་ལ་དེ་ནས་ག་ལ་ད་མདོར་བསྡུ་ན། ང་དང་དེ་ནས་ག་ཁྱེར་ཏེ་ནང་ཆགས་ཞེན་སྤོང་ཅེས་ག་ཁྱེར་ཏེ་ང་དང་ད་དེ་དག་ཁོང་ཙ་ན་ང་དང་ཨིན་བ་བསྙེན་བཀུར་དང་ད་ཅིག་མང་པོ་ཡོང་བ་པ་སང་ན་ག་འོ་དེ་ཙ་ན་ག་བསྙེན་བཀུར་ཅི་ཞིག་ང་དང་བསོད་སྙོམས་ལ་སོགས་པ་ཅི་ཞིག་ནན་ན་ཡང་ཆགས་ཞེན་སྤོང་བའི་སྒོ་ན་ག་ངེས་པར་དུ་ལེན་དགོས་ཏེ་ནོག་ཟེར་མཁན་པོ་ཅིག་འོ་དེ་ཚང་མ་ཁྱེར་ཏེ་ནང་ད་ག་ན་ཡི་གསུངས་ཏེ་ཡོད་ཀྱག་ཟེར་ན་དེ་ཚང་མ་ཁྱེར་ཏེ་ནང་ང་དང་མདོ་རང་ན་གསུངས་ཏེ་ཡོད་ཀྱག་ཧ་ལེ། ག་དེ་ཡང་མདོ་ཁྱེར་ཏེ་ནང་དག་ས་བཞི་པོ་ཁྱེར་ཏེ་ནང་ལྷག་བསམ་བསྐུལ་བའི་མདོའི་ནང་གསུངས་ཏེ་ཡོད་དེ་ནོག། ལྷག་བསམ་བསྐུལ་བའི་མདོའི་ནང་ཅི་གསུངས་ཏེ་ཡོད་ཀྱག་ཟེར་ན་བྱང་ཆུབ་སེམས་དཔའ། ཐེག་པ་ཆེན་པོའི་གང་ཟག་ཆོས་བཞི་དང་ལྡན་ན། ཕྱི་མ་ལྔ་བརྒྱའི་ཐ་མ་ལ། དམ་པའི་ཆོས་རྣམ་པར་འཇིག་པའི་ཚེ། མ་སྨད་ཅིང་མ་སྨྲས་པར། བདེ་བར་ཡོངས་སུ་ཐར་བར་འགྱུར་རོ། འོ་ད་དག་ས་ཆོས་བཞི་པོ་ཡང་མེད་ན་ང་དང་དག་ས་འོ་དེ་བཞི་པོ་ང་དང་ཚུལ་བཞིན་དུ་ཉམས་སུ་ལེན་ན་ག་དུས་ལྔ་བརྒྱའི་ཐ་མ་ལ་ཟེར་མཁན་པོ་ཅིག་མདོར་བསྡུ་ན་ང་དང་ད་བསྐལ་པ་ཐ་མའི་དུས་སམ་ཡང་མེད་ན་རྩོད་ལྡན་ཚེ་ལོ་བརྒྱ་པའི་དུས་ཚོད་ལ་གསུངས་ཏེ་ནོག། ཧ་ལེ་ད་རྩོད་ལྡན་ཚེ་ལོ་བརྒྱ་པའི་དུས་ཚོད་དང་སངས་རྒྱས་བསྟན་པ་ཉམས་པའམ་འཇིག་པ་དེའི་ཚེ་ན་ཟེར་ཏེ་ནོག། ཧ་ལེ་འོ་དེ་ནས་དག་ས་བཞི་པོ་ཉམས་སུ་ལེན་མཁན་ནི་མི་ཞིག་ལ་མི་སུ་ཞིག་གིས་སང་འོ་དེ་ནས་ད་ཁོ་སྐྱོན་བརྗོད་ཀྱི་གནས་མ་ནོག། འོ་དེ་ནས་ཁོ་ཁྱེར་ཏེ་ནང་སྡིག་པ་མི་དགེ་བའམ་སྡུག་བསྔལ་མང་པོ་མྱོང་ཅེས་སི་ལས་བསགས་མཁན་ནི་མི་ཞིག་མ་ནོག། འོ་དེ་མི་ཁྱེར་ཏེ་ནང་བདེ་བ་ནང་བདེ་འགྲོ་ནང་ལྷ་མིའི་གོ་འཕང་ནང་ཐོབ་ཡིན་ཐོབ་ཡིན་ཅིག་ཐར་པའི་གོ་འཕང་ཐོབ་ཅེས་སི་འོ་མི་ཞིག་ཡིན་ནོག། ཐོབ་ཉན་མཁན་ནི་མི་ཞིག་ཡིན་ནོག། ག་ཟེར་ན་རང་གི་འཁྲུལ་པ་རང་གིས་བརྟགས་ནས་སྤོང་བ། བྱང་སེམས་ཀྱི་ཉེས་པ་སྨྲ་བ་སྤོང་བ། སྦྱིན་བདག་གི་ཁྱིམ་ལ་ཆགས་པ་སྤོང་བ། རྩུབ་མོའི་ཚིག་སྨྲ་བ། འོ་དེ་སྤོང་ཉན་མཁན་ནི་མི་ཀུན་ཁྱེར་ཏེ་ནང་འོ་ཀུ་ལེ་ཀུ་ལེ་བདེ་བ་ནང་བདེ་བ་བདེ་འགྲོ་ལྷ་མིའི་གོ་འཕང་ནང་བརྒྱུད་དེ་འོ་དེ་ནི་སྐྱེ་བ་སྟིང་མ་ཐར་པའི་གོ་འཕང་ཐོབ་ཉན་མཁན་ནི་མི་ཞིག་ཡིན་ནོག་གསུངས་སོ། ད་ང་དང་མདོ་ན་གསུངས་པའི་ཆོས་བཞི་ལ་བསླབ་པ་ཟེར་ན་མདོ་ག་ན་གསུངས་ཏེ་ཡོད་ཀྱག་ཟེར་ན་ལྷག་བསམ་བསྐུལ་བའི་མདོ་ན་གསུངས་ཏེ་ཡོད་ཀྱག། ད་དག་ས་ཚིག་པོ་ཁྱེར་ཏེ་ནང་ལྷག་བསམ་བསྐུལ་བའི་མདོ་ན་འདུག་པ། འོ་ན་བཞི་པོ་གང་ཞེ་ན། བདག་གི་འཁྲུལ་པ་ལ་སོ་སོར་བརྟགས་པ་དང་། བྱང་ཆུབ་སེམས་དཔའི་ཐེག་པས་གང་ཟག་གཞན་གྱི་ཉེས་པ་མི་གླེང་བ་དང་། མཛའ་བཤེས་ཀྱི་ཁྱིམ་དང་སློང་མོ་སྟེར་བའི་ཁྱིམ་ལ་མི་ལྟ་བ་དང་། ཡིད་དུ་མི་འོང་བའི་ཚིག་སྤོང་བ་སྟེ་ཟེར་ཏེ། འོ་ད་ལྷག་བསམ་བསྐུལ་བའི་མདོའི་ནང་འོ་དེ་གསུངས་ཏེ་འདུག་ག་ལེ། ད་དེ་གསུངས་ཏེ་ཡོད་པ་སང་ན་ད་ང་དང་ཚང་མས་ཧ་ལེ་ད་དེ་རིང་ང་དང་ཨེ་ཀ་བཞི་པའོ་ཞུ་ཅེས་ནོག། བཞི་པའོ་ཁྱེར་ཏེ་ནང་ད་ང་དང་ཚིག་རྩུབ་མོ་སྨྲ་བའམ་ཚིག་རྩུབ་སྨྲ་བ་སྤང་ཅེས་པའི་སྐོར་ལ་གསུང་ཡིན་ཅིག་དང་ཡོངས་ཏེ་ནོག། ད་ཚིག་རྩུབ་སྨྲ་བ་ཟེར་མཁན་པོ་ཅིག་ང་དང་དེ་ནས་མི་དགེ་བ་བཅུའི་ནང་ང་རྫུན་ཕྲ་མ་ཚིག་རྩུབ་ངག་འཁྱལ་ཟེར་ཏེ་ང་དང་ངག་གི་རྣམ་པ་བཞི་ཡོད་ད་ལེ། ག་མི་དགེ་བ་བཅུ་ང་དང་གྲངས་ཀ་བརྒྱབ་ཙ་ན་ལུས་ཀྱི་ལས་ནི་རྣམ་པ་གསུམ་ཟེར་མཁན་པོ་ཅིག་སྲོག་གཅོད་པ། མ་བྱིན་པ་ལེན་པ། མི་ཚངས་སྤྱོད་པ། ངག་གི་རྣམ་པ་བཞི་ཟེར་མཁན་པོ་ཅིག་རྫུན་ཕྲ་མ་ཚིག་རྩུབ་ངག་འཁྱལ། ཡིད་ཀྱི་རྣམ་པ་གསུམ་ཟེར་མཁན་པོ་ཅིག་བརྣབ་སེམས་གནོད་སེམས་ལོག་ལྟ། འོ་ད་སོང་པ་སང་ན་འོ་དེ་བཅུ་པོ་ལ་ང་ཏང་སྡིག་པ་མི་དགེ་བ་བཅུ་ཟེར་ཏེ་ནོག། འོ་དེ་བཅུ་པོ་སྤངས་ཏེ་ཨེ་ནི་ལྡོག་ཕྱོགས་པོ་ང་ཏང་ཉམས་སུ་ལེན་པོ་ཅིག་དཀར་པོ་དགེ་བ་བཅུ་ཞུ་ནོག། འོ་ད་སངས་རྒྱས་བཅོམ་ལྡན་འདས་ཀྱིས་ང་ཏང་ཁྱིམ་པ་དང་རབ་བྱུང་ཚང་མ་ལ་ཆོས་གཅིག་མཚུངས་སུ་ཉམས་སུ་ལེན་མཁན་ཅིག་ལེན་ཅེས་ཤིག་བསྟན་ཏེ་ཡོད་ན་འོ་དོ་ཅི་ནོག་ཟེར་ན་སྡིག་པ་མི་དགེ་བ་བཅུ་སྤོང་སྟངས་དང་དེ་ནས་དཀར་པོ་དགེ་བ་བཅུ་ཨེ་ནི་སྒྲུབ་སྟངས་པོ་ཁེ་ཏེ་ན་འོ་དེ་ཡིན་ཀྱག། སོང་པ་སང་ན་ད་དེ་རིང་སྐབས་སུ་བབ་པའི་ང་ཏང་སློབ་ཚན་པོ་འོ་ད་ཚིག་རྩུབ་སྨྲ་བ་ཟེར་མཁན་པོ་ཅིག་ཚིག་རྩུབ་ཟེར་མཁན་པོ་ཅིག་ང་ཏང་དག་ས་ཡིན་ན་རྒྱལ་སྲས་ལག་ལེན་སོ་བདུན་མའི་ནང་ཨེ་ནི་ཅི་གསུངས་ཏེ་འདུག་ཞུ་མཁན་པོ་ཅིག། རྩུབ་མོའི་ཚིག་གིས་གཞན་སེམས་འཁྲུག་འགྱུར་ཞིང་། རྒྱལ་བའི་སྲས་ཀྱི་སྤྱོད་ཚུལ་ཉམས་འགྱུར་བས། དེ་ཕྱིར་གཞན་གྱི་ཡིད་དུ་མི་འོང་བའི། ཚིག་རྩུབ་སྤོང་བ་རྒྱལ་སྲས་ལག་ལེན་ཡིན། གསུངས་ཏེ་འདུག་ག་ལེ། འོ་རྩུབ་མོའི་ཚིག་ཟེར་མཁན་པོ་ཅིག་ཚིག་རྩུབ་པོ། ད་ང་ཏང་རྩུབ་པོ་ཟེར་མཁན་པོ་ཅིག་ང་ཏང་ཚིག་འཇམ་པོའི་ལྡོག་ཕྱོགས། ཧ་ལེ་ཚིག་འཇམ་པོ་ཟེར་མཁན་པོ་ཅིག་གཞན་གྱི་ཡིད་དུ་འཐད་པའི་ཚིག། ཚིག་སྙན་པོ། འོ་དེ་ནས་ཚིག་དྲང་པོ། འོ་ད་དཔེར་ན་ང་ཏང་དེ་ནས་ག་ཁེ་ཏེ་ན་ཚིག་འོ་ད་ང་ཏང་རྩུབ་མོའི་ཚིག་ཟེར་མཁན་པོ་ཅིག་འོ་དེ་ནོག་ད་ལེ། ཧ་ལེ་ཚིག་རྩུབ་མོ་ཁ་ཟ་ཀོ་དོར་དུ་ན་ཚིག་འཇམ་པོ་ཚིག་སྙན་པོ་ཨེ་ནི་ཚིག་ཡིད་དུ་འོང་བ་འོ་དེ་ནས་ཚིག་དྲང་པོ། འོ་ད་འོ་དེ་ཚིག་ཀུན་ལ་ང་ཏང་ཅི་ཞུ་ནོག། འོ་དེ་ནས་ག་ཚིག་འོ་དེ་ཚིག་སི་ལྡོག་ཕྱོགས་པོ་ལ་ང་ཏང་རྩུབ་མོའི་ཚིག་ཟེར་ནོག། འོ་དོ་དོ་རྩུབ་མོའི་ཚིག་ཟེར་མཁན་པོ་ཅིག་རྩུབ་མོའི་ཚིག་ཟེར་མཁན་པོ་ཅིག་ད་རྩུབ་མོའི་ཚིག་གིས་གསུངས་ཏེ་འདུག་ག། འོ་ད་རྩུབ་མོའི་ཚིག་གིས་ཅི་བྱེད་ཀྱག་ཟེར་ན། མི་གཞན་གྱི་སེམས་འཁྲུག་འགྱུར་ཞིང་། འོ་ད་ང་ཏང་མི་སུ་དང་སུ་ཞིག་ལ་འོ་ཚིག་རྩུབ་སྨྲ་ན་ཅི་བྱེད་ཀྱག། ཁོའི་སེམས་པ་འཁྲུགས་སེད་ཀྱག་ད། ད་ཁོའི་སེམས་པ་འཁྲུགས་སེད་ཟེར་མཁན་པོ་ཅིག་གཞན་གྱི་སེམས་ཞི་བདེ་ག་ཟུག་ཞིག་ནང་བདེ་མོ་ཞིག་ནང་མཉམ་པོ་འདུག་སྟེ་ཡོད་ན་ཡང་ཁོའི་ཞི་བདེ་སྲོག་བཏང་སྟེ་ཁོའི་ཞི་བདེ་དཀྲུགས་བཏང་སྟེ་མེད་མཁན་བཅོས་ཏེ་ཁོ་རོབ་འཁྲུགས་སེད་ཀྱག། དཔེར་ན་ད་ང་ཏང་དང་དེ་རིང་ང་དཔེར་ན་ང་ཏང་བདེ་མོ་ཞིག་ན་ས་ཀྱད་ཚང་མ་བདེ་མོ་བཅོས་ཏེ་ཁོ་རང་ས་ཀྱད་ཚང་མ་བདེ་མོ་འཇམ་ཐིང་ངེ་འདུག་སྟེ་ཡོད་ན་ཨེ་ནི་ང་ཏང་སང་གུལ་ཡོང་མཁན་པོ་ཅིག་དེ་ས་ཀྱད་ཚང་མ་ཡམ་དོན་ལ་སྒུལ་སྒུལ་བཏང་པ་སང་ན་རོབ་འཁྲུགས་ཏེ་ན་ཨེ་ནི་ང་ཏང་ལྟ་ཁང་པ་ནང་དེ་ཚང་མ་རོབ་ཞིག་འདུག་ག་ལེ། འོ་ད་དེ་ན་ཙོགས་ལ་ང་ཏང་ཞོ་ལ་སོགས་པ་འོ་མེ་ང་ཏང་བཟང་པོའི་ནང་ཆགས་ཏེ་ཡོང་མཁན་པོ་ཅིག་ང་ཏང་དཀྲུགས་བཏང་མཁན་པོ་ཅིག་ཨེ་ནི་ཞོ་རོབ་དཀྲུགས་ཏེ་ན་ད་ཅི་ཙམ་ཞིག་ཡོད་ཟེར་མཁན་པོ་མེད་མཁན་ཆ་རུག་ག་ལེ། འོ་ད་ང་ཏང་འཁྲུགས་པ་ཟེར་ན་དེ་ན་ཙོགས་ལ་ང་ཏང་སེམས་པོ་ཙམ་ཞིག་ཞི་བདེ་ནང་མཉམ་པོ་ཧ་ལེ་དེ་ནས་བདེ་སྐྱིད་ནང་མཉམ་པོ་འདུག་སྟེ་ཡོད་ན་འོ་ད་མི་གཞན་ནིས་ང་ཏང་ཚིག་རྩུབ་ཅིག་ཟེར་མཁན་པོ་ཅིག་ཨེ་ནི་ང་ཏིའི་སེམས་ཀྱི་ཞི་བདེ་སྟོར་ཏེ་མེད་ཀྱག། སེམས་ཀྱི་ཞི་བདེ་ཚར་ཏེ་མེད་ཀྱག། ཨེ་ནི་སེམས་པོ་འཁྲུགས་ཏེ་ན་འོ་དེ་ཙ་ན་ཅི་སོང་སྟེ་ཡོད་ཀྱག། སེམས་པོ་འཁྲུགས་ཏེ། མདོར་བསྡུ་ན་སེམས་ལ་བདེ་སྐྱིད་མེད་མཁན་སོང་། འོ་སེམས་ལ་ཞི་བདེ་མེད་མཁན་ཆ་མཁན་པོ་ཅིག་སེམས་པོ་འཁྲུགས་ཏེ། འོ་ད་སེམས་པོ་འཁྲུགས་མཁན་པོ་ཅིག་དེ་ཀ་ན་ཁོ་སྡུག་བསྔལ་ཙམ་ཞིག་ཡོང་ང་མ་ནོག། ཚེར་ཀ་ཙམ་ཞིག་ཡོང་ང་མ་ནོག། འོ་སོང་པ་སང་ན་ད་དེའི་དབང་གིས་སེམས་འཁྲུགས་པའི་དབང་གིས་ཨེ་ནི་སྡུག་བསྔལ་དང་ཚེར་ཀ་ཡོངས་ཏེ་གཅིག་པོ་འགྲིག་ན་འགྲིག་ག་ནོག། འདུག་ན་འགྲིག་ག་ནོག་པ། དེ་ཀ་ན་ཁོང་ཁྲོ་ལངས་ཤེས། ཞེ་སྡང་འབར་ཤེས། འོ་ད་དེ་ཀ་ན་མི་འདྲ་མི་འདྲ་ཡང་བསམ་བློ་ཉོན་མོངས་པའི་བསམ་བློ་རྩོག་པོ་རེ་ཁོ་ཁྲིད་དེ་ཁྱོང་བ་པ་སང་ན་འོ་ད་ང་ཏང་ཚང་མ་ལ་ཅི་ཧ་གོ་དགོས་ཏེ་ནོག་ཟེར་ན། འོ་གལ་ཏེ་ངས་མི་གཞན་ཞིག་གི་སེམས་ལ་གནོད་པའི་ཚིག་ཞིག་ཟེར་ན། མི་གཞན་གྱི་སྐྱོན་བརྗོད་ཀྱི་ཚིག་ཞིག་སྨྲ་ན། མི་གཞན་གྱི་མཚང་ཞིག་ངས་བྲུས་ན། འོ་ད་ཅི་ཆ་ནོག་ཟེར་ན་ཁོའི་སེམས་པ་འཁྲུགས། ཁོའི་སེམས་ཀྱི་ཞི་བདེ་བརླག། ཁོ་ཨ་སྐྱིད་པོ་མེད་མཁན་སོང་པ་སང་ན་འོ་ད་ང་ཏང་གཞན་ལ་གནོད་ཟེར་མཁན་པོ་ཅིག་ཨིན་ཅི་མིན་ཅི་གཞན་ལ་གནོད་ད་ལ་སྟ་རི་སྟེ་བོ་མདུང་གྲི་དམག་གི་ད་ང་ཏང་དང་དེ་རིང་ཟེར་ན་འོ་ད་གྲུ་མེ་གྲུ་བག་ལ་སོགས་པ་མི་འདྲ་མི་འདྲ་མི་དག་ས་རང་བསད་བཏང་ཅེས་གཏུབ་བཏང་ཅེས་ཞིག་ཚིག་ཞིག་ང་ཏང་འོ་སྨ་ལ་ཞིག་ང་ཏང་ཅོ་དགོས་ས་མེད་ཀྱག། འོ་ད་མི་གཞན་ཞིག་གི་སེམས་པ་འཁྲུགས་ཤེས་ཏེ་ད་དེ་ང་ཏང་མང་པོ་ཡོང་འདུག་ག་ལེ། འོ་ད་ང་ཏང་སྤྱི་ཚོགས་སོ་སོ་ནང་དེ་ནང་ལ་རང་དེ་ནས་ཁྱིམ་མཚེས་ཡིན་ནའང་འདྲ་དེ་ནས་རང་གི་ཉེ་འཁོར་ན་ཡོད་མཁན་ནི་མ་མཐུན་མཁན་ནི་མི་ཞིག་ཡིན་ན་ང་ཏང་ཐབས་ལམ་སྣ་ཚོགས་ཀྱི་སྒོ་ནས་ཁོའི་སེམས་ལ་ག་ཟུག་གི་ཕོག་ཐུག་ལྟས་ཏེ་ཨེ་ནི་ང་ཏང་ཁོ་དེ་ནས་ཚིག་རྩུབ་སྨྲ་རུག་ག་ལེ། འོ་ད་ང་ཏང་གལ་ཏེ་ད་ང་ཏང་སུ་དང་སུ་ཞིག་ཡིན་ན་ཧ་ལེ་ང་ཏང་ཁྱིམ་པ་ཡིན་འགྲོ་རབ་བྱུང་ཡིན་འགྲོ་བུ་ཚ་ཡིན་འགྲོ་བུ་མོ་ཡིན་འགྲོ་རྒན་པ་ཡིན་འགྲོ་གཞོན་པ་ཡིན་ང་ཏང་སུ་ཞིག་ཡིན་ན་ཡང་འོ་ད། ཞག་ཞིག་ན་ཞག་ཞིག་ཤི་དགོས་མཁན་ཅིག་ཡིན་ནོག། ཤི་བའི་ཚེ་ན་ཆོས་དགེ་བ་ཞིག་མ་གཏོགས་ཁུར་ཆ་ཅང་མེད་ཀྱག། ད་དག་ས་འདུག་པའི་རིང་ང་མི་གཞན་ལ་ཚིག་རྩུབ་སྨྲས་ཏེ་འོ་ད་ནག་པོ་མི་དགེ་བ་མང་པོ་ཞིག་བསགས་ཏེ་ཡོད་ན་དེ་རྣམ་སྨིན་པོ་ང་ཏང་མ་མྱོང་ང་ལ་མ་ན་ཆ་ཉན་ཅེས་ཡོད་མེད་ཀྱག་མ་ན། ཅི་ཟེར་ན་ཁོས་ང་ཏང་ཚིག་རྩུབ་མོ་ཟེར་ཚར་བ་ན་ཕར་ལ་དེ་ཚིག་རྩུབ་མོ་བཞག་སྟེ་ང་ཏང་སེམས་ཀྱི་སྟེང་དུ་བག་ཆགས་ངན་པ་ཞིག་བོར་ཏེ་ཡོད་ཀྱག། དེ་བག་ཆགས་ངན་པ་བོར་མཁན་པོ་བཞག་སྟེ་ཞག་ཞིག་ན་ཞག་ཞིག་ཁོ་ཅི་བས་ཏེ་ཡང་ཁོ་ལངས་ཏེ་ཡོང་ང་ནོག། དཔེར་ན་ང་ཏང་ཞིང་ངི་ནང་སོན་ཅིག་སོང་སྟེ་ཡོད་ན་ས་བོན་ཅིག་སོང་སྟེ་ཡོད་ན་དག་ས་གནས་སྐབས་ཅིག་མ་སྐྱེས་ན་ཡང་ཞག་ཞིག་ན་ཞག་ཞིག་དེ་ཀ་དྲོད་སླེབས། དེ་ཀ་ཆུ་སླེབས་པ་པོ་ཅིག་ཁོ་ཅི་བས་ཏེ་ཡང་སྐྱེས་ཏེ་ཡོང་། ཅི་ཟེར་ན་ཁོ་ན་སོན་པོ་སོང་ཚར་ཏེ་ཡོད་ཀྱག། ཞིང་སའི་མཐིལ་ལ་སོན་པོ་སླེབས་ཚར་ཏེ་ཡོད་ཀྱག། དེ་ན་ཙོགས་ལ་ང་ཏང་སང་ཚིག་རྩུབ་པོ་ཞིག་སྨྲ་ཚར་བ་ན་ཕར་ལ་ང་ཏང་སེམས་ཀྱི་སྟེང་དུ་བག་ཆགས་ངན་པ་ཞིག་བོར་ཚར་ཏེ་ཡོད་པ་སང་ན་ཞག་ཞིག་ན་ཞག་ཞིག་ན་འོ་དེ་བག་ཆགས་ངན་པའོ་ལ་འོ་ང་ཏང་རྐྱེན་གཞན་ཚང་མ་ཕྲད་དེ་འཛོམས་ཏེ་ཡོང་བ་པོ་ཅིག་འོ་དེ་སྡུག་བསྔལ་པོ་ཁེ་ཏེ་ན་ང་ཏང་ཡོང་ང་ནོག་ད། འོ་དཔེར་ན་འོ་ད་ང་ཏང་རང་ནང་རང་ང་དང་དེ་རིང་གི་དུས་ཚོད་ལ་ཡང་འོ་ད་མི་གཞན་གྱིས་ང་ཏང་སྐྱོན་བརྗོད་བཅོ་ཅེས་ཅི་ཙང་འོ་དེ་ཚང་མ་ཡོང་ཅེས་སི་ལས་པོ་ང་ཏང་བསགས་ཏེ་ཡོད་ཀྱག་ད། འོ་ང་ཏང་སྐྱེ་བ་སྔན་མ་ནས་མི་མང་པོ་ལ་འོ་དུ་སེམས་པ་ཕོག་ཅེས་སི་ཚར་ཨ་ཟུག་ཚིག། འོ་ད་མདོར་བསྡུ་ན་ཅི་སོང་ཟེར་འདུག། རྩུབ་མོ་ཚིག་གིས་གཞན་སེམས་འཁྲུག་འགྱུར་ཞིང་། འོ་འཁྲུག་ས་ནོག་གྱུར་ཏེ་གསུངས་ཏེ་ནོག་ད། འོ་སོང་པ་སང་ན་ད་གཞན་ལ་ཚིག་རྩུབ་སྨྲ་ཅེས་པོ་འོ་དེ་ཡིན་ཀྱག། རྒྱལ་སྲས་རྣམས་ཀྱི་སྤྱོད་པ་ཉམས་འགྱུར་བས། ད་གལ་ཏེ་རྩུབ་མོ་ཚིག་ཡིན་ན་རྒྱལ་སྲས་ལག་ལེན་རྒྱལ་སྲས་བྱང་ཆུབ་སེམས་དཔའི་ཕྱག་ལག་ལེན་མཛད་མཁན་ཅིག་ཆོས་དགེ་བ་སྒྲུབ་མཁན་ཅིག་འོ་དེ་ནས་ག་དཀར་པོ་དགེ་བའི་ཆོས་ལ་བརྩོན་མཁན་ཅིག་ཡོད་ན་རང་གི་ཉི་མ་རེ་རེ་ད་ག་ཁེ་ཏེ་ན་སྤྱོད་ཚུལ་པོ། རྒྱལ་སྲས་རྣམས་ཀྱི་སྤྱོད་ཚུལ་ཟེར་མཁན་པོ་ཅིག་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པའི་ཉམས་ལེན་པོ་ཁེ་ཏེ་ན་མེད་མཁན་ཆ་ནོག། ཡིན་ན་ཡིན་ནོག་བ་ལེ། དཔེར་ན་ང་ཏང་ད་དགེ་བ་སྒྲུབ་པའི་ང་ཆོས་ཅོ་མཁན་ཡིན་ཟེར་མཁན་པོ་ཅིག་སྡིག་པ་མི་དགེ་བ་བཅུ་སྤང་དཀར་པོ་དགེ་བ་བཅུ་སྒྲུབ་པའི་ཟེར་ཏེ་ནོག་པ་ང་ཏང་སང་། ད་དག་ས་རང་མི་གཞན་ཅིག་ག་ཚིག་རྩུབ་སྨྲ་ན་ད་གར་སོང་། འོ་དག་ས་རང་མི་གཞན་གྱི་སེམས་ལ་གནོད་པའི་ང་ཏང་ཚིག་ཞིག་ཟེར་ན་ད་གར་སོང་། ད་འོ་ན་ཚིག་རྩུབ་ཟེར་མཁན་པོ་ག་ཟུག་ཞིག་ཟེར་མཁན་པོ་ཅིག་ཡང་བར་བར་ལ་ང་ཏང་ཕ་མ་ངོ་ནས་བརྩེ་བའི་ཀུན་ནས་བསླངས་ཏེ་རང་གི་ཕྲུ་གུ་ངོ་ལ་ཁ་བཀའ་བཀྱོན་ཅི་གཏོང་ས་ལ་ནོག་ད། འོ་མདོར་བསྡུ་ན་ཚིག་རྩུབ་ཟེར་མཁན་པོ་ཁེ་ཏེ་ན་རང་གི་སེམས་མ་རུང་ངམ་ཡང་མིན་ན་སེམས་ངན་པའི་ཀུན་ནས་བསླངས་ཏེ་གཞན་གྱི་སེམས་ལ་ཕོག་ཅེས་སི་ཚིག་ཞིག་ཟེར་ན་འོ་དོ་ལ་ཚིག་རྩུབ་ཟེར་ནོག། ཁ་ན་ལྟ་ན་འཇམ་པོ་ཡོད་ན་ཡང་ཚིག་པོ་ཁ་ན་ལྟ་ན་ཚིག་པོ་ང་ཏང་རྐུན་མ་གཙང་མཁན་ད་མི་འདྲ་བའི་ཨི་ཟུག་མ་བཀོལ་ན་ཡང་། ཧ་ལེ་འོ་ཟུག་མ་བཀོལ་ན་ཡང་ཚིག་འཇམ་པོའི་སྒོ་ནས་བཀོལ་ན་ཡང་ང་ཏང་ཡོང་འདུག། དཔེར་ན་ང་ཏང་ལ་དྭགས་ལ་ཟེར་ན་ལ་དྭགས་སི་དཔེར་ན་ཞུ་ན་ཁྱོན་བཏང་སྟེ་ཟེར་ན་ཡང་མིན་ན་ཚིག་བཏང་སྟེ་ཟེར་མཁན་པོ་ཅིག་ཟེར་ལུགས་ཟེར་སྟངས་པོ་ཁེ་ཏེ་ན་བདེ་མོ་བཅོས་ཏེ་ཚིག་འཇམ་པོ་མཉམ་དུ་དོན་དག་ག་ཁོའི་སེམས་ལ་ཕོག་ཅེས་སི་འོ་ཚིག་ཞིག་ཟེར་མཁན་པོ་ཅིག་འོ་དོ་ལ་ང་ཏང་ཚིག་རྩུབ་ཟེར་ནོག། ད་མདོར་བསྡུ་ན་ཚིག་རྩུབ་པའི་ཅི་ཡོད་ཀྱག་ཟེར་ན་གཞན་གྱི་སེམས་ལ་ཕོག་ཡོད་ཀྱག། གཞན་གྱི་སེམས་ལ་གནོད་ཡོད་ཀྱག། གཞན་གྱི་སེམས་པོ་འཁྲུག་བཅུག་ཡོད་ཀྱག། གཞན་གྱི་སེམས་ལ་སྡུག་བསྔལ་བཏང་ཡོད་ཀྱག་ད། སོང་པ་སང་ན་འོ་ད་རྒྱལ་སྲས་བྱང་ཆུབ་སེམས་དཔའ་ཞིག་ཡིན་ན་ཡང་ཁོས་གལ་ཏེ་ཚིག་རྩུབ་སྨྲ་ན་ཁོང་གི་ཉམས་ལེན་པོའམ་སྤྱོད་ཚུལ་པོ་ཉམས་སྲིད་ཀྱག། དེ་ན་ཙོགས་ལ་ང་ཏང་ཚང་མ་ལ་ཡང་འོ་རང་ཆོས་དགེ་བ་སྒྲུབ་མཁན་ཅིག་ཡིན་ན་འོ་ཚིག་རྩུབ་སྨྲ་བའི་དབང་གིས་ག་ཁེ་ཏེ་ན་འོ་ད་རང་གི་དེ་ནི་ཉི་མ་རེ་རེ་ཡི་ཆོས་ཉམས་ལེན་སྤྱོད་ལུགས་སྤྱོད་སྟངས་པོ་ཁེ་ཏེ་ན་འོ་ད་དེ་ནི་ཉམས་ཏེ་ཆ་ནོག་གསུངས་ཏེ་ནོག། འོ་ད་དེ་ན་མ་ཟད་ང་ཏང་དེ་ན་ང་ཏང་དཔེར་ན་ད་ང་ཏང་སྤྱི་ཚོགས་སི་ནང་ང་ཏང་གཟིགས་སང་ང་ཏང་མཐུན་མི་མཐུན་ཅེས་ཡོང་ཅེས་མང་ཆེ་ང་ཏང་ཚིག་རྩུབ་སྨྲ་བའི་དབང་གིས་ཡོངས་ཏེ་ནོག་ལེ། ཡང་མིན་ན་ནི་ང་ཏང་ཕྲ་མ་སྨྲ་བའི་དབང་གིས་ཡོངས་ཏེ་ནོག་ལེ། ཡང་མིན་ན་ང་ཏང་རྫུན་སྨྲ་བའི་དབང་གིས་ཡོངས་ཏེ་ནོག་ལེ། ང་ཏང་སྤྱི་ཚོགས་སི་ནང་ད་འོ་ང་ཏང་དེ་ནི་མི་གཉིས་གསུམ་འཛོམས་མཁན་པོ་ཅིག་ཡང་མི་གསུམ་མི་གཉིས་འཛོམས་མཁན་པོ་ཅིག་ཡང་རང་ཤེས་མཁན་ཡམ་དོ་ན་མི་གསུམ་པ་ཞིག་ཡོད་ན་འོ་དེ་ལ་ཡང་ཏང་སྐྱོན་བརྗོད་མ་ཚར་ར། ཁོས་དེ་ནི་ང་ཏང་ག་སྨད་ར་བཏང་མ་ཚར་ར་འོ་རྐྱང་ཟིན་འདུག་འདུག་ག་ལེ། འོ་སོང་པ་སང་ན་ད་ང་ཏང་སྟོད་རྒྱུན་ན་ག་ཁེ་ཏེ་ན་ང་ཏང་མདང་ན་ཞུ་མཁན་ནང་ཙོགས་ལ་གཅིག་པུ་འདུག་ན་སེམས་ལ་བརྟག། མང་པོ་ནང་དུ་ངག་ལ་བརྟག་ཟེར་ཏེ་དུས་དང་རྣམ་པ་ཀུན་ཏུ་རང་གི་ཁ་ན་རང་གི་ཅི་བུ་འདུག་ལྟས་ཏེ་རང་གི་སྤེ་ར་ཟེར་མཁན་པོ་ལ་རང་དེ་ནི་ག་ཁེ་ཏེ་ན་འོ་འདི་ངས་ཟེར་ན་འགྲིག་ཅ་ཡིན། འདི་ངས་ཟེར་ན་འགྲིག་ཅ་མེན་བསམ་སྟེ་རང་གི་སྤེ་ར་ལ་རང་གི་བདག་པོ་བརྒྱབ་སྟེ་ཡང་མིན་ན་རང་གི་བསམ་པ་སྤེ་ར་ལ་རང་གིས་ག་ཁེ་ཏེ་ན་ཚོད་བཅོས་ཏེ། འོ་རང་གི་སྤེ་ར་རང་གི་ཁ་ན་ཅི་བུ་འདུག་ལྟས་ཏེ་ང་ཏང་ཚིག་སྨྲ་ན་འོ་དེ་ཁེ་ཏེ་ན་ཚིག་པོ་ཁེ་ཏེ་ན་ང་ཏང་ད་རྒྱལ་ལ་ཞིག་ཡིན་ན་ཆ་ཉན་ནེད་ཀྱག་མ་གཏོགས་ང་ཏང་སྐྱེ་བ་སྔན་མ་ན་ཉོན་མོངས་པ་གོམས་འདྲིས་དབང་ཧ་ཅང་ཆེན་མོ་ཡོད་པའི་དབང་གིས་མེད་ན་བར་བར་ལ་ཚིག་རྩུབ་ཟེར་ན་ཡང་ཐད་པོ་ཡོང་མཁན་ཅིག། འོ་ད་ང་དེ་རིང་མ་ན་ལས་རིགས་ཅིག་ཡ་དུའང་ཡོང་ང་ནོག་ལེ། ང་དེ་རིང་ལས་མ་ན་དྲག་པོ་ཞིག་བཅོས་ནས་ཁོའི་སེམས་གཏིང་ཁོ་རང་ང་ཕོག་ཅ་ཞིག་ང་ཞིག་ཟེར་ཏེ་ཟེར་མཁན་ཙོགས། དེ་ན་ཙོགས་ལ་དེ་རིང་ང་མ་ན་རྒྱལ་ལེགས་འདོད་དེ་མི་ཚང་མའི་ཁྲོ་བ་ངས་ཁོ་ཨི་ཙམ་ཟེར་ཏེ་ཁོ་ཁྲེལ་བ་བཅོས་པིན་པ། ཁོ་དེ་ནས་ཁ་རྐྱང་ཞུགས་པིན་པ། ཨེ་ནས་ཁོ་འོ་དེ་ཚང་མ་ཁྱེར་ཏེ་ན་ད་ང་ཏང་ཆོས་ཉམས་ལེན་བཅོ་མཁན་ནི་མི་ཞིག་གི་ལས་ཨིན་ནོག་ག་ཟེར་ན་མ་ནོག། ད་ག་རང་མ་མཐུན་མཁན་ཅིག་ཨིན་འགྲོ། རང་མ་འགྲིག་མཁན་ཅིག་ཨིན་འགྲོ། རང་མ་དགའ་མཁན་ཅིག་ཨིན་འགྲོ། འོ་དེ་ནས་མི་ཚང་མའི་ཁྲོ་བ་ཁོ་ང་ཏང་ཁྲེལ་བ་བཅོས་ཏེ་ང་ཏང་ཚིག་རྩུབ་ཁོའི་སྐྱོན་ཅི་གཏོང་ཡོད་ན་ཡང་འདྲ་མེད་ན་ཡང་འདྲ། འོ་ང་ཏང་བཅོས་ཏེ་ན་འདྲ་ཁོ་བདེན་པ་མང་ཉུང་ཅིག་ཡོད་ན་འོ་དེ་ཀ་ན་མི་ཚང་མའི་ཁྲོད་ལ་ང་ཏང་ཚིག་རྩུབ་མ་བས་ཁོའི་སེམས་པ་འཁྲུག་ཤུགས་ཁོའི་སེམས་པ་གཞན་གྱི་སེམས་པ་ཕམ་ཤུགས་ན་འོ་ད་ང་ཏང་འོ་དེ་ནས་ག་ཁྱེར་ཏེ་ན་འོ་ད་ཆོས་ཉམས་ལེན་བཅོ་མཁན་མ་ཡིན་པའི་གྲངས་ལ་ཚུད་ད་ནོག་གསུངས་ཏེ། སོང་པ་སང་ན་ད་དེ་ཀ་ན་དེའི་ཕྱིར་ཧ་ལས་རྒྱལ་སྲས་རྣམས་ཀྱི་སྤྱོད་ཚུལ་ཉམས་འགྱུར་བས། རྒྱལ་སྲས་བྱང་ཆུབ་སེམས་དཔའ་ཞིག་ཡིན་ན་ཡང་ཁོའི་སྤྱོད་ཚུལ་ཚིག་རྩུབ་སྨྲ་ན་ཨེ་ནས་ཁོའི་སྤྱོད་ཚུལ་ཚང་མ་ཉམས་ས་ནོག་གསུངས་ཏེ་ནོག། དེའི་ཕྱིར་འོ་ད་རྒྱུ་མཚན་འོ་དེ་ཚང་མ་མཐོང་སྟེ་གསུངས་ཏེ་ནོག། གཞན་གྱི་ཡིད་དུ་མི་འོང་བའི་འོ་གཞན་གྱི་སེམས་ལ་མ་ཐད་ཅེས་སང་ཡིད་དུ་མི་འོང་བའམ་གཞན་གྱི་སེམས་ལ་ཕོག་ཅེས་སི་ཚིག་པོ་ཁྱེར་ཏེ་ན་རྩ་བ་ཉིད་ནས་མ་སྨྲ་ཟེར་དང་ཚིག་རྩུབ་སྤོང་བ་རྒྱལ་སྲས་ལག་ལེན་ཡིན། གཞན་གྱི་ཡིད་དུ་མི་འོང་བའི་ཚིག་རྩུབ་མོ་འོ་སྨྲ་ཅེས་པོ་སྤང་ཅེས་པོ་ཁྱེར་ཏེ་ན་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ཉམས་ལེན་ཡིན། ངའང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་དོན་དུ་གཉེར་མཁན་ནི་མི་ཞིག་ཡིན་པ་ན་ཕར་ལ་ཡིན་པ་སང་ན་ཨེ་ནི་ག་ཁྱེར་ཏེ་ན་གཞན་ལ་ཚིག་རྩུབ་སྨྲ་ན་ད་རུང་ཅེས་མ་ནོག། གཞན་ལ་ཚིག་རྩུབ་སྨྲ་ན་ད་ངས་དེ་ནས་ག་བླ་མ་དགེ་བའི་བཤེས་གཉེན་དང་དེ་ནས་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཚང་མས་ང་ཁྲེལ་ཅེས་ཡིན་ནོག་བསམས་ཏེ། འོ་ང་ཁྱེར་ཏེ་ན་ཕྱོགས་བཅུའི་རྒྱལ་བ་སྲས་དང་བཅས་པའི་གི་དེ་ནས་རྗེས་སུ་འབྲང་མཁན་ནི་མི་ཞིག་གམ་ཁོའི་གི་སློབ་མའི་དེ་ནས་གྲས་སུ་ཨེ་ནི་ང་འགྲུལ་མཁན་ནི་མི་ཞིག་ཡིན། སོང་པ་སང་ན་གལ་ཏེ་ངས་དེ་ན་ཚིག་རྩུབ་སྨྲས་ཅིག་ཨི་ཟུག་ལས་ངན་བསགས་ན་ད་འོ་ད་ང་དགེ་བའི་བཤེས་གཉེན་རྣམས་ཀྱིས་ང་བསླབ་བྱ་བརྒྱབ་པ་དེ་མ་འགྲིག་ག་ནོག། འོ་དེ་ན་ཙོགས་ལ་དེ་ནས་ག་ཕྱོགས་བཅུའི་རྒྱལ་བ་སྲས་དང་བཅས་པའི་དག་ས་ང་ད་ང་གཟིགས་ཟིན་ཅིག་ཡོད་དེ་ནོག། ཁོང་ང་ནི་ཡེ་ཤེས་ཀྱི་སྤྱན་ཡོད་དེ་ནོག། སོང་པ་སང་ན་ད་ང་ཕྱོགས་བཅུའི་རྒྱལ་བ་སྲས་དང་བཅས་པ་རྣམ་པ་ལ་ཁྲེལ་བ་བསམ་སྟེ་རང་ནང་རང་འོ་དེ་ནི་ཚོད་བཅོས་ཏེ་རང་ནང་རང་བརྟག་དཔྱད་བཅོས་ཏེ་འོ་མདོར་བསྡུ་ན་དུས་དང་རྣམ་པ་ཀུན་ཏུ་རང་གི་ཁ་ན་ཅི་བུད་འདུག་རང་བརྟག་དཔྱད་བཅོ་ཅིག། དེ་ན་ཡང་ལྷག་དོན་དུ་སྐབས་སུ་བབ་པ་འོ་ང་དང་དེ་ནི་ཚིག་རྩུབ་ཟེར་མཁན་པོ་སྨྲ་ན་འོ་ད་བདེན་པའི་ང་དང་སྐྱོན་ཡོད་ཅེས། འོ་དེ་ནི་ང་དང་དུས་རྒྱུན་ན་ཁ་ཆེ་ཕ་ལུའི་བསླབ་བྱའི་ནང་དེ་གསུངས་ཏེ་ཡོད་ད་ལེ། ནར་ནར་བྱེད་ལ་བདག་པོ་མ་བརྒྱབ་ན། རི་རི་དབུ་ལ་འོ་བརྒྱལ་བཟོ་ཡོང་ངོ་ཟེར་ཏེ། འོ་ད་ཁ་བཟོ་སྟེ་སྤེ་ར་མང་པོ་མང་དྲགས་ཏེ་ཨེ་ནི་ཁ་བཅུབ་བྱ་སྟེ་མ་འདུག་ན་ཉི་མ་གཅིག་སྒོག་སྐྱིལ་ནི་ནང་ཕོག་ཡིན་ཟེར་ཏེ་ནོག་ན། ལྕེ་ལ་བདག་པོ་མ་བརྒྱབ་ན་མགོའི་ནང་འོ་བརྒྱལ་ཕོག་ཡིན་ཟེར་ཏེ། འོ་བརྒྱལ་ཅི་ནོག་ཟེར་མགོའི་ནང་ལ་འོ་ད་ང་དང་བེར་ཀ་ཕོག་ཡིན་ཟེར་ཏེ་ནོག། སོང་པ་སང་ན་ང་དང་འཛིང་མོ་ཆ་ཆ་སང་མི་རྡུང་རྒྱབ་ཆ་ཆ་སང་མང་པོ་ཅིག་འོ་དེ་ག་ན་ཅི་ཟེར་ན་ལྕེ་ལ་བདག་པོ་མ་བརྒྱབ། ཁ་ལ་བདག་པོ་མ་བརྒྱབ། འོ་ད་རང་གི་ཁ་ལ་བདག་པོ་མ་བརྒྱབ་ན་ཨེ་ནི་ང་དང་བདེན་པའི་ད་ང་དང་ཡོང་འདུག་ཨ་ལེ། ད་ང་དང་སྐྱོན་མང་པོ་ཕོག་འདུག་ཨ། དཔེར་ན་ང་དང་ཁྱིམ་མཚེས་ཀུན་ལ་གཟིགས་སང་ཨེ་ནི་མང་ཆེ་མ་མཐུན་པ་ཡོང་ཅེས་པོ་ཅི་ན་མ་མཐུན་པ་ཡོང་འདུག་ཟེར་ན་ཅིག་འོ་ང་ཟེར་ནི་ག་ཞ་ང་ཞ་ཨེ་སྐ་མཐུན་ན་མེད་ཅི་ཟེར་ན་ན་ནིང་ཁོས་ང་འོ་ཨི་ཙམ་སྤེ་ར་བཙོག་པོ་ཞིག་བཀོལ་ལེ་ནག། ཨི་ཟུག་ཚིག་རྩུབ་མོ་ཞིག་ཁོས་ང་ལ་སྨྲས། མི་ཚང་མའི་དཀྱིལ་ལ་ང་ཁྲེལ་བ་བཅོས། འོ་ད་ན་བཟུང་སྟེ་ད་ཁོ་ངའི་འོ་དགྲ་བོ་དགྲ་རྐྱང་ཡིན་ཟེར་མཁན་པོ་ང་ད་ཚང་མས་མོལ་འདུག་ཨ་ལེ་ད། རྒྱུ་མཚན་དྲིས་ཏེ་ཁྱོང་ན་ང་དང་རང་ནང་རང་བརྟག་དཔྱད་མཛད་དང་། ཧ་ལེ། ག་ང་དང་ད་ཉེ་འཁོར་ལ་ཡམ་དོན་ལ་མ་མཐུན་མཁན་ཅིག་ན་ང་ཞ་ཨེ་སྐ་ག་ཟུག་གི་མ་མཐུན་པ་སོང་ཏོག། གོ་མ་རང་ཅི་ཡོད་པིན། འདི་མ་གོ་མ་ན་ང་དང་མ་མཐུན་པ་ཡོད་པིན་ན་མེད་པིན་ན། ལོ་ཁ་ཅིག་གི་སྔ་ལ་ང་དང་མཐུན་མོ་བཅོས་ཏེ་འཆམ་པོ་བཅོས་ཏེ་གཅིག་ནང་གཅིག་གི་ནང་ཨང་བ་ཟེར་ཅིག་ཨིང་བ་འཐུང་ཡིན་ཅིག། འོ་ད་དེ་ནས་ཡམ་དོན་ལ་འགྲུལ་ཙ་ན་མཉམ་པོ་འགྲུལ་ནས་ཡང་ལོ་གཅིག་གཉིས་ཤིག་ཆ་པོ་ཅིག་ཨ་གཅིག་པོ་ཨང་བ་བི་འཇིང་པ་ཕི་ལོག་བ་བཏང་སྟེ་འགྲུལ། གཅིག་པོ་ཨིང་བ་འཇིང་པ་ཕི་ལོག་བ་བཏང་སྟེ་འགྲུལ་ཅེས་ཀུན་ག་ན་ཡོང་འདུག་ཟེར་ན། འོ་ཨེ་ནི་ནར་ནར་ལྕེ་ལ་བདག་པོ་མ་བརྒྱབ་པའི་དབང་གིས་ཡོང་འདུག་ག་ལེ། འོ་དེ་ནས་ང་དང་ད་མདོར་བསྡུ་ན་འོ་དེ་ནས་ག་སྤེ་ར་ཟེར་ལུགས་ཟེར་སྟངས་མ་འགྲིག་པའི་དབང་གིས་ཨེ་ནི་ཁོའི་སེམས་ལ་ཕོག་ཅེས་སི་ཚིག་ཟེར་བའི་དབང་གིས་ཨེ་ནི་ང་དང་ད་འོ་དེ་ག་ན་ང་དང་དེ་ནས་ག་ཁྱེར་ཏེ་ན་ད་སྡིག་པ་སྣ་ཚོགས་ཤིག་བསགས་ཏེ་ཡོང་བ་ཀྱག། སོང་པ་སང་ན་འོ་ད་ང་དང་སུ་ཞིག་ཡིན་ན་ལེ་ངེད་ཅག་ཁྱིམ་པ་ཞིག་ཡིན་ན་འདྲ། དཔེར་ན་ང་ཅག་ཚོ་རབ་བྱུང་ཞིག་ཡིན་ན་འདྲ། འོ་ད་ང་དང་ཚང་མའི་ས་ལ་མདོར་བསྡུ་ན་དུས་དང་རྣམ་པ་ཀུན་ཏུ་འོ་ད་རང་གི་ཁ་ལ་རང་གི་བདག་པོ་བརྒྱབ་སྟེ་འདུག་དགོས་ཤེས། འོ་རང་གི་ཚིག་པོ་རང་གི་ཁ་ན་ཅི་བུད་འདུག་ལྟ་དགོས་ཤེས། འོ་དེ་ནས་མི་མང་པོའི་ནང་དུ་ང་དང་སྤེ་ར་ཟེར་ཙ་ན་བར་ས་བར་ལ་ང་དང་ཐལ་ཏེ་ཁྱེར་ན་འོ་དོ་ནམ་སང་གཟབ་གཟབ་ཏན་ཏན་ཏིག་ཏིག་ཅོ་དགོས་ཏེ་ནོག་ཡ་ལེ། ང་དང་ཚང་མའི་ས་ལེ། མི་མང་པོ་འཛོམས་ཙ་ན་ཨ་མི་གི་སྤེ་ར་ཟེར་དེ་མི་གི་སྤེ་ར་ཟེར་ནོ་བ་ཅེ་ང་དེ་སྤེ་ར་ཡང་ཨེ་ནི་ཡང་སྤེ་ར་ཐེ་བ་ཞིག་ཁ་ཅིག་བི་ཏེ་བིངས་ཏེ་ཡོངས་པ། དེ་སྤེ་ར་ཁྱེར་ཏེ་ན་དེ་མི་ཞིག་དེ་ན་ཡོད་ཀ་ནི་མི་ཅིག་གིས་ཡང་མི་ཅིག་ག་སུ་ལ་ཕོག་ཆ་ཡིན་ནོ་ཁོ་ལ་ལོན་ཁྱེར་པ། ཡ་ཇུ་ཡ། དེ་ནས་ཐོ་རས་ད་ཞག་ཁ་ཅིག་ན་འོ་ཁྱེ་རང་མདང་ཅིག་ཅིག་ཅིག་ག་སྐྱེ་ཙ་ན་ཟེར་ཙ་ན་ཁོའི་མདུན་ལ་ཨི་ཟུག་ཟེར་ཏོག་པ་ང་ལ་དེ་ཟུག་མ་ཟེར་པིན་ན་ཟེར་ཅིག་ཨེ་ནི་མི་བཏང་སྟེ་ཁྱོང་ཅེས། ཨེ་ནི་ཨི་ཟུག་ཨི་ཟུག་ཨེ་ནི་དེ་ན་ང་དང་དེ་ནས་འཛིང་མོ་ཆ་ཅེས། ཨེ་ནི་དེ་ན་ང་དང་འཁྲུག་ཤེས། འོ་དེ་ནས་དེ་ན་ང་དང་མ་མཐུན་པ་གྱུར་ཅེས་ཚང་མ་ཁེ་ཏེ་ན་འོ་དེ་ན་ཡོང་འདུག་ཨ། སོང་པ་སང་ན་ད་ང་དང་ཚང་མས་ག་ཁེ་ཏེ་ན་ད་ཁག་ཅན་པོ་ཅི་ཆེད་ཀྱག་ཟེར་ན་འོ་ཚིག་རྩུབ་སྤང་ཅེས། འོ་ད་ཉེས་དམིགས་ང་ཆེན་མོ་ནོག། ག་ཚིག་རྩུབ་སྨྲ་མཁན་ནི་མི་ངུན་ལ་སྐྱེ་བ་སྟིང་མ་ན་ཧ་ལེ་ག་ཁེ་ཏེ་ན་ཨིན་ན་ཟུག་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་སི་ལས་ངན་བསགས་ནོག། ཨེ་ནི་ག་དེ་ན་ཡང་ཨེ་ནི་དམྱལ་བ་ཡི་དྭགས་དུད་འགྲོའི་ནང་སྐྱེས་ཏེ་ད་རྣམ་སྨིན་ཙམ་ཞིག་མྱོང་ན་སྐྱེས་སྐྱེས་ཏེ་ཐ་མ་མི་ལ་སྐྱེ་ན་ཡང་འོ་མི་དེ་ནི་ཁ་ན་སྤེ་ར་ཟེར་མ་ཉན་མཁན། འོ་དེ་ནས་ག་ཁ་སྡིག་ཅེས། འོ་དེ་ན་ཙོགས་ལ་ཨེ་ནི་ལྕེ་དྲང་པོ་མེད་མཁན། འོ་ད་དེ་ན་ཙོགས་ལ་དེ་ནས་ག་ཁེ་ཏེ་ན་འོ་དེ་ནས་གཞན་གྱིས་རང་ང་དུས་དང་རྣམ་པ་ཀུན་ཏུ་ཚིག་སྙན་པོ་མི་བཀོལ་ཅེས། ཚིག་རྩུབ་མོ་རྐྱང་བཀོལ་མཁན་ནི་མི་རྐྱང་ན་མཉམ་པོ་ང་དང་ཐུག་ཅེས། འོ་དེ་ནས་མི་གཞན་གྱི་ཁ་ཉོ་ཅེས་དང་ཨི་ཟུག་ཚང་མ་ང་དང་ཡོང་ང་ཡོང་ང་འོ་ཟུག་རྣམ་སྨིན་ཚང་མ་འོ་དུ་མང་པོ་སྨིན་ཏེ་ཡོང་འདུག་ཨ་ལེ། ཨེ་ནི་དེ་ན་ཙོགས་ལ་ཚིག་རྩུབ་དང་ངག་འཁྱལ་དང་མདོར་བསྡུ་ན་རྫུན་ཕྲ་མ་ཚིག་རྩུབ་ངག་གིས་དེ་ནས་སྡིག་པ་མི་དགེ་བའི་དང་འདྲེས་པའི་དེ་ནས་ང་དང་ཚིག་ག་ཟུག་ཞིག་སྨྲ་ན་འོ་དེ་མིའི་ཁ་ན་དེ་ནས་སྐྱེ་བ་བརྒྱ་ཕྲག་མང་པོ་ཚུགས་པ་ཆོས་ཀྱི་ཚིག་ཁོ་རང་བིང་ཉན་ན་མེད་ཟེར་འདུག་ག་ལེ། ཁོ་ཀ་ཡོང་བ་མེད་ཀྱག། ད་ཁོ་སྣོད་པོ་མ་འགྲིག་ག་ཡོད་ཀྱག། ཨེ་ནི་ཆོས་ཀྱི་ཚིག་སྨྲ་ན་ཡང་ཆོས་ཀྱི་ཚིག་སྤུས་དག་པོ་དང་ཨེ་ནི་ཚིག་དག་པོ་དང་ཚིག་དེ་ནས་ག་ཁེ་དང་རྒྱལ་ལ་ཡོང་བ་མེད་མོལ་འདུག་ག་ལེ། འོ་ང་དང་ཁ་འདོན་དགེ་སྦྱོར་ཁོ་རང་སྐྱེ་བ་མང་པོ་ཚུགས་པ་ཨེ་ནི་སྐྱོར་མི་ཉན་ཅན་སྐྱོར་སྙིང་མི་འདོད་མཁན་སྐྱོར་མ་ཐུབ་མཁན་ནི་མིར་འགྱུར་ར་ནོག་ག་ལེ། འོ་ད་རྣམ་སྨིན་ཚང་མ་འོ་དེ་ཡོང་ཀྱག། ང་དང་མ་ཤེས་ས་མ་གཏོགས་འོ་ད་ང་དང་དེ་ནས་འོ་དེ་ཁོ་རྣམ་སྨིན་ཆེ་ཆུང་སྣ་ཚོགས་པ་བརྒྱ་ཕྲག་སྟོང་ཕྲག་ཅིག་སྨིན་ཏེ་ཡོང་ང་ནོག་ག་ལེ། ང་དང་སྡིག་པ་མི་དགེ་བ་གཅིག་བསགས་མཁན་པོ་གཅིག་དེ་རྣམ་སྨིན་པོ་གཅིག་གཅིག་པོ་ང་དང་འགྲིག་ག་མ་ནོག། ལོ་གཅིག་གི་ནང་མྱོང་སྟེ་འགྲིག་ག་མེད་ཀྱག། ལོ་བརྒྱ་ཕྲག་ན་བརྒྱ་ཕྲག་ཚུགས་པ། འོ་དེ་ནས་འབྲས་བུ་དེ་ནས་བརྒྱ་ཕྲག་སྟོང་ཕྲག་སྣ་ཚོགས་པ་རེ་རེ་ང་དང་མྱོང་དགོས་སྲིད་ཀྱག་ད། འོ་སོང་པ་སང་ན་འོ་ད་བདེན་པའི་རང་ང་དང་ག་ཚིག་རྩུབ་ཟེར་མཁན་པོ་ཅིག་ཡང་མེད་ན་འོ་ད་གཞན་གྱི་ཡིད་དུ་མི་འོང་བའི་ཚིག། གཞན་གྱི་སེམས་ལ་ཕོག་ཅེས་སི་ཚིག། འོ་དོ་སྨྲ་ན་འོ་ད་གྱོང་པོ་སུ་ལ་ཕོག་ཀྱག་ཟེར་ན་ང་དང་སྔར་རྟིང་ཅིག་མ་གཏོགས་དེ་རྣམ་སྨིན་གྱི་འབྲས་བུ་ང་དང་རང་མྱོང་དགོས་སྲིད་པ་སང་ན་གྱོང་པོ་ང་དང་རང་ན་རང་ང་ཕོག་ཀྱག། སོང་པ་སང་ན་ད་དེ་རིང་ང་དང་ཨེ་ནི་ག་ཁེ་ཏེ་ན་ད་མདོ་ན་གསུངས་པའི་ཆོས་བཞིའི་ནང་ང་ཆོས་ཐ་མའོ་ཨེ་ནི་བཞི་པ་ཚིག་རྩུབ་སྨྲ་བ་སྤོང་བ་ཟེར་མཁན་པོ་ལ་དེ་ནི་རྒྱལ་སྲས་ཨེ་ནི་ག་དངུལ་ཆུ་རྒྱལ་སྲས་ཐོགས་མེད་བཟང་པོའི་རྩ་བའི་ནང་ང་རྩུབ་མོའི་ཚིག་གིས་གཞན་སེམས་འཁྲུག་གྱུར་ཅིང་། རྒྱལ་བའི་སྲས་ཀྱི་སྤྱོད་ཚུལ་ཉམས་འགྱུར་བས། དེ་ཕྱིར་གཞན་གྱི་ཡིད་དུ་མི་འོང་བའི། ཚིག་རྩུབ་སྤོང་བ་རྒྱལ་སྲས་ལག་ལེན་ཡིན། གསུངས་ཏེ་འདུག་ག་ལེ། སོང་པ་སང་ན་ཚང་མ་ལ་ཐུགས་རྗེ་ཆེ། ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་སྡེ་ཚན།